राति पाइले संयुक्तार बाहाघर झील बाहाघर को नहीं रमाकांत बाबू भारी खुशी था कार्य व्यस्त था तार भितर कालिया सुना को भूली न था सी पर बंधु केमिति बा भूलिबे तार भितर अंटा भिड़ी था कालिया शांत पाखक गोवा निमंत्रण नहीं सकालू बाहरी गले गाँ पाखर बस टे धरी बड़दाण्ड पहुँची भारी खुशी गले दूर पतित पावन नेता को चाह हाथ जोड़ी दे कहता शांते तुमरी द्वार को आसी मन लाखी पात्रटीए देच झील को सब संस्कार शिखई गीता भागवत पढ़ुची तुमको सी मन में ध्याई तुमको सी भारी भल पाए भारी श्रद्धा करे ताकू टे घंट घोड़े रखि तुम झील परिका भावे एतिकी शांते मोर कि लोड़ा ना निमंत्रण रहा तुम्हें जाए निश्चय पहुँचब मो झील को आशीर्वाद कर समस्त तो कालिया शांत को निमंत्रण करती से दिन रमाकांत बाबू कालिया शांत को निमंत्रण कले आ महाप्रभुंर दर्शन सारी अबड़ा हाट अबड़ा खाई महाप्रसाद सांगड़े धरी घर को फेरिले आसला बेले भारी खुशी बाटर आसला बेले जड़े ब्राह्मण को सही देखा हसी दे कहता कि हो बाबू कालिया को निमंत्रण देल आमे जीवनी कि बाबू किसी बुझीपार न गोसाई पुणी कहले सत कहले बाबू कालिया को तो निमंत्रण दे आसिल सतरे कौन से जाए पहुँचब आ तुम झील को आशीर्वाद कर बाबू एथर कहता जानी आज्ञा किंतु एतिक विश्वास अच्छे गोसाई मो सुविधा बेले पहुँचू कि न पहुँचू किंतु जदि मु असुविधा पड़े मो महाप्रभु को डाके सी मो पाखरे निश्चय पहुँचती कौन ना कौन रूप में मत से साहाय्य करती मो विपदरू उद्धार करती एतिक भरोसा अच्छी जा हो सेदिन भक्तटीर मुहर महाप्रभुंर एमतीका प्रशंसा आ महाप्रभु प्रति एमती अगाढ़ विश्वास देखी ब्राह्मण गोसाई जनक भारी खुशी गले आ रमाकांत बाबू को आशीर्वाद कर क्यों आड़े चलीगले बाबू पाइले बाबू एथर मन खुशी घर को फेर झील बाहाघर काम लगी पड़े कौन बा करेंगे घर को एकुटिया मनीष पुओटी अच्छी जे भारी दुष्ट कौन काम तार दायित्व ना जहाँ करने को पड़ो निजक एका मन भर भारी कष्ट झीलटा विदा हो बाहाविदु आरंभ कर बरजात्री केमिति भलरे खाइबे भलरे जीवे सबु दायित्व बाबू मुंडे सबु काम करूँ मझे मझे आखिर लुह बाहरी आसुए भावुता शांते झील को आज सबुदिन विदा की देवी तुमको सी लगे जा हो सबु कम सुरखुरी हो आसुए बरजात्री आसी पहुँचले से राति आसी 9टा हेलाणी बाहामंडप काम सरी थाए बेदीटा सजा सरी थाए समस्ते काम व्यस्त था हठात एतिक बेले रमाकांत बाबूंर पुओ भारी दुष्ट देखला माँ तांकर सिंदुकटा खोला रखी कड़े जाइछंती से डेरी नक सिंदुक किसी टंका को हाथ नेला कहार को किसी भी कहलानी सीधा चलीगला बाहर को सांगसाथी मान मिसी टंका तक सबू खर्च करदेला एकाथरे टिके भाविलानी भौणीर बाहाघर बापांकर से परिश्रम को एपटे राति बढ़ी चलता है जितेबाला बाहाघर पर डकाला बरंकर बापा एड़ी बसिले कि समुदी आउ जेतक बाकी टंका अच्छी सबतक एवं देदियो तापर बाहाघर हेब एपटे रमाकांत बाबू तांको स्त्री को कहता जाओ आउ टंका तक नहीं आस समुदी को देला परे बाहाघर आरंभ हेब एथर मन खुशी रमाकांत बाबूंर स्त्री जिते सिंदुक जाए देखती से पाखापाखि 5,000 टंका किए नहीं जाइए कौन आउ करेंगे तांकर किंतु भलरे मन अच्छी टंका तक सबू गणिकी निजे रखी गोटे भी टंका एपट सेपट हवा कथा नुहे किए नहीं गला टंका तक बाबू को डाकी सबू कथा कहले एथर बाबूंर बड़ चिंता कौन आउ करेंगे कांथ को आउजी बसी पड़े मन मन भावुता समुदी तो एड़ी बसिले टंका न पाइले झील बाहा करें समुदी जो भाया रागी लोक टंका न पाइले कौन ना कौन करेंगे ता छड़ा मुझे कही टंका देवाई मो पाखरे आ गोटे भी टंका ना केते लोक धार कर सारी स्त्री गहना गांठी बिक्री कर केवल से झीर बाहाघर मो पाखे किसी भी उपाय ना कौन आउ करी
ଏତିକି ବେଳେ ମନରେ ଛୋଟ ଆଶାଟି ଆସିଲା। ସେ ଯାଇ କହୁଥାନ୍ତି, ସମୁଦି ବାହାଘର ଟିକେ ସରିଯାଉ, ମୁଁ ତୁମକୁ କଥା ଦେଉଛି ବାହାଘର ନ ସରୁଣୁ ଟଙ୍କା ତକ ସବୁ ଦେଇଦେବି। ଯା ହଉ ସମୁଦିଙ୍କର କଥା ରଖିଲେ। ଏଥର ବାହାଘର କାର୍ଯ୍ୟ ମଧ୍ୟ ଆରମ୍ଭ ହେଲା। ସମସ୍ତେ ଖୁସି ଥାନ୍ତି ବରକନ୍ୟାଙ୍କୁ ପାଇ, କିନ୍ତୁ ବାପାଙ୍କର ମନ ଭାରି ଦୁଃଖ। ସେ ଭାବୁଥାନ୍ତି, କଥା ତ ଦେଇଦେଲି, ହେଲେ ଟଙ୍କା ମୋତେ ଦେବ କିଏ? ସେତେବେଳକୁ ରାତି ଆସି 12ଟା ହେଲାଣି। କାହାକୁ ଆଉ ତାଙ୍କ ଦୁଃଖ ଜଣାଇବେ? ମନ କଥା ମନରେ ଥାଏ। ଏଥର ରମାକାନ୍ତ ବାବୁ ଚାଲିଲେ ଠାକୁର ଘରକୁ। କାଳିଆସୁନାକୁ ଯାଇ କହୁଥାନ୍ତି, ଏଇ କ'ଣ ତୁମ ବିଚାର? ପରିଶ୍ରମ କରି ଝିଅ ପାଇଁ ଟଙ୍କା ଆଣି ରଖିଥିଲି, ହେଲେ କାହିଁକି ଯେମିତି ସର୍ଟେଜ୍ ପଡ଼ିଲା ତାହା ମୁଁ ଜାଣିନି। ଏବେ କେବଳ ତୁମେ ହିଁ ସାହା ଭରସା। କିଛି ଗୋଟେ ଉପାୟ କର ଠାକୁରେ, ଝିଅଟା ମୋର ଖାଲି ବାହା ହେଇଯାଉ, ଆଉ ମୋର କିଛି ଲୋଡ଼ା ନାହିଁ। ଏମିତି କେତେ କ'ଣ କଥା କହି ସେଦିନ କାଳିଆ ସାନ୍ତଙ୍କ ଆଗରେ ଆଖିରୁ ଧାର ଧାର ଲୁହ ଚଳାଉଥାନ୍ତି। କାଳିଆସୁନାକୁ ମନ କଥା ଜଣାଇ ରମାକାନ୍ତ ବାବୁ ବାହାବେଦୀ ପାଖକୁ ଯାଉଥାନ୍ତି। ପଛରୁ ଡାକ ପକାଇଲେ କେହି ଜଣେ ପୁରୁଣା ବନ୍ଧୁ। ତାଙ୍କୁ କିନ୍ତୁ ନିମନ୍ତ୍ରଣ ହେଇନଥିଲା। ସେ ମନ ଖୁସିରେ ଆସି ପହଞ୍ଚିଛନ୍ତି ଆଉ କହୁଥାନ୍ତି, ରମାରେ ଭୁଲିଗଲୁ ମୋତେ? ରମାକାନ୍ତ ବାବୁ ଚିହ୍ନି ପାରୁନଥାନ୍ତି ବନ୍ଧୁକୁ। ବହୁ ପୁରୁଣା ବନ୍ଧୁ, ପିଲାଦିନର ବନ୍ଧୁ ସିଏ। ହଠାତ୍ ଜାଣିପାରିଲେନି ବାବୁ। ତଥାପି ବନ୍ଧୁ ଜଣକ କହିଲେ, ଆସିଛି ମୁଁ। ତୋ ଝିଅର ବାହାଘର କଥା ଶୁଣି ମୋ ପାଦ ଆଉ ତଳେ ଲାଗିଲାନି, ଦେଖିବା ପାଇଁ ଟିକେ ଚାଲି ଆସିଲି। ଏତିକି କଥା କହି ବନ୍ଧୁ ଜଣକ ରମାକାନ୍ତ ବାବୁଙ୍କ ହାତକୁ କିଛି ଟଙ୍କା ବଢ଼ାଇ ଦେଇ କହୁଥାନ୍ତି, ଜାଣିଛି ବନ୍ଧୁ, ଭାରି ଦୁଃଖରେ ତୁ ଅଛୁ। ତୋର ପରା ଟଙ୍କା ଦରକାର ଥିଲା, ନେ ଏତକ ତ ଝିଅ ପାଇଁ। ରମାକାନ୍ତ ବାବୁ କିଛି ବୁଝିପାରୁନଥାନ୍ତି ବନ୍ଧୁ ଜଣକ କେମିତି ଜାଣିଲେ ସେ ଦୁଃଖରେ ଅଛନ୍ତି ବୋଲି। ତା ଛଡ଼ା ଲୋକଟି ରମାକାନ୍ତ ବାବୁଙ୍କର ଲୁହ ପୋଛି ଦେଇ କହିଲା, କ'ଣ ମୁଁ ଭାବୁଛୁ, ତୋ ଝିଅ କ'ଣ ମୋ ଝିଅ ନୁହେଁ? ନେ ଟଙ୍କା ତକ ରଖ, ତୋର କାମରେ ଲାଗିବ। ବନ୍ଧୁଙ୍କର ଏମିତିକା ଆଶ୍ୱାସନା ଦେଖି ରମାକାନ୍ତ ବାବୁଙ୍କ ଆଖିରୁ ଆହୁରି ଜୋରରେ ଲୁହ ଝରୁଥାଏ। ସେ ମନେ ମନେ ଭାବୁଥାନ୍ତି, ଭୁଲି ଯାଇଥିଲି ମୁଁ, ବନ୍ଧୁଙ୍କୁ ମୋର ନିମନ୍ତ୍ରଣ ମଧ୍ୟ କରିନି। ସମ୍ପୂର୍ଣ୍ଣ ରୂପେ ମନେ ନଥିଲା ଏଇ ବନ୍ଧୁଙ୍କ କଥା। ହେଲେ କେମିତି ଯେ ସେ ଖବର ପାଇ ଆସିଛନ୍ତି? ବନ୍ଧୁ ଜଣକ ପୁଣି କହୁଥାନ୍ତି, ଡେରି ହେଇଯିବ ଯେ ରମା, ଯା ସମୁଦିକୁ ଟଙ୍କା ଦେଇଆ। ଏଥର ରମାକାନ୍ତ ବାବୁ ଟଙ୍କା ନେଇ ସମୁଦିକୁ ଦେଲେ, ଆଉ ଭଲରେ ଭଲରେ ଝିଅକୁ ମଧ୍ୟ ବାହା ଦେଲେ। ଏଥର ସେ ଭାରି ଖୁସି। କାଳିଆ ସାନ୍ତକୁ ଯାଇ କହୁଥାନ୍ତି, ସାନ୍ତେ ଝିଅ ମୋର ତୁମକୁ ଲାଗିଲା। ସବୁ ବନ୍ଧୁବାନ୍ଧବ ଏଥର ନିଜ ନିଜ ଘରକୁ ଚାଲିଗଲେ। ବାକି ରହିଗଲେ ସେଇ ବନ୍ଧୁ ଜଣକ ଯିଏ ଶେଷରେ ଆସିଥିଲେ ଆଉ ରମାକାନ୍ତ ବାବୁଙ୍କୁ ସାହାଯ୍ୟ କରିଥିଲେ। ରମାକାନ୍ତ ବାବୁ ପଚାରୁଥାନ୍ତି, ଆଚ୍ଛା ବନ୍ଧୁ, ସତ କହିବ, ତୁମକୁ ତ ମୁଁ ନିମନ୍ତ୍ରଣ କରିନଥିଲି, ମୋର ମନେ ବି ନଥିଲା, ତମେ ଆସିଲ କେମିତି? ବନ୍ଧୁ ଜଣକ କହୁଥାନ୍ତି, କେମିତି ଆସିନଥାନ୍ତି ରମା, ଶ୍ରୀକ୍ଷେତ୍ର ଯାଇଥିଲି। ଜଣେ ବ୍ରାହ୍ମଣ ଗୋସାଇଙ୍କ ଠାରୁ ତୋ ଝିଅର ବାହାଘର କାର୍ଡ଼ ପାଇଲି। ତୁ ଯାଇନଥିଲୁ କାଳିଆ ସାନ୍ତକୁ ନିମନ୍ତ୍ରଣ କରିବା ପାଇଁ? ସେଉଠୁ ପାଇଲି। ତା ଛଡ଼ା ତୋତେ ନ ପଚାରିକି ଆସିଛି ବୋଲି ତୁ କ'ଣ ଅଭିମାନ କରିଛୁ କି? ବନ୍ଧୁଙ୍କ ଠାରୁ ଏଇ କଥା ଶୁଣିଲା ପରେ ରମାକାନ୍ତ ବାବୁଙ୍କ ଆଖିରୁ ଧାର ଧାର ଲୁହ ଚଢ଼ି ଯାଉଥାଏ। ସେ ବନ୍ଧୁଙ୍କୁ କୋଳେଇ ନେଇ କହୁଥାନ୍ତି, ଜାଣିଛୁ ବନ୍ଧୁ, ବଡ଼ ଅସୁବିଧାରେ ପଡ଼ିଥିଲି, କିଛି ବି ବୁଦ୍ଧିବାଟ ଦିଶୁନଥିଲା। ହଠାତ୍ ଯେ ସମୁଦି ଏମିତି ଏଡ଼ି ବସିଲେ ଟଙ୍କା କେତେଟା ପାଇଁ। ମୋର ବି ଭୁଲ ଥିଲା। ଟଙ୍କା ତକ ଯେମିତି କିଏ ହଠାତ୍ ନେଇଯିବ ତାହା ମୁଁ କିଛି ବୁଝିପାରିଲିନି। ତୁ ଯଦି ଠିକ୍ ସମୟରେ ନ ଆସିଥାନ୍ତୁ ଆଜି ଯେ କ'ଣ ହେଇଥାନ୍ତା ସେ କଥା ହିଁ କାଳିଆ ଜାଣିଛି। ଭାରି ଅଭିମାନ କରିଥିଲି କାଳିଆ ଉପରେ, ସହିପାରିଲିନି। ତାକୁ କେତେ କ'ଣ ଗାଳି ଦେଇଛି। ଏପଟେ ବନ୍ଧୁ ଜଣକ କହୁଥାନ୍ତି, ହଁ ରେ ରମା, ସବୁ ସେଇ ମହାପ୍ରଭୁଙ୍କ ଇଚ୍ଛା। ଯଦି ସେ ନ ଚାହିଁଥାନ୍ତେ ମୁଁ କ'ଣ ଶ୍ରୀକ୍ଷେତ୍ର ଯାଇପାରିଥାନ୍ତି? ନା ତୋ ଝିଅର ନିମନ୍ତ୍ରଣ ପତ୍ର ପାଇ ତୋତେ ସାହାଯ୍ୟ କରିବାକୁ ଆସିଥାନ୍ତି। ଯାହା ବି ଘଟୁଛି ସବୁ ମହାପ୍ରଭୁଙ୍କ ନିର୍ଦ୍ଦେଶରେ। ତୁ ଜମା ଚିନ୍ତା କରନି, ମହାପ୍ରଭୁ ପୁରା ଅଛନ୍ତି। ଏଥର ଦୁଇ ବନ୍ଧୁ କୋଳାକୋଳି ହୋଇ ମନ ଖୁସିରେ ଘରକୁ ଗଲେ। ନମସ୍କାର ଆଜ୍ଞା। ଆଜିର ଭିଡ଼ିଓଟି ଯଦି ଆପଣମାନଙ୍କୁ ଭଲ ଲାଗିଥାଏ, ସାମାନ୍ୟ ମଧ୍ୟ ବାର୍ତ୍ତାଟିଏ ପାଇଥାନ୍ତି, ନିଶ୍ଚୟ ଜଣାଇବେ। ମହାପ୍ରଭୁଙ୍କର କୃପାରୁ ସମସ୍ତେ ଭଲରେ ଥାନ୍ତୁ, ସମସ୍ତେ ଖୁସିରେ ଥାନ୍ତୁ। ଆଜି ପାଇଁ ଏତିକି। ପୁଣି ଦେଖା ହେବ ଏକ ସୁନ୍ଦର ଭିଡ଼ିଓ ମାଧ୍ୟମରେ, ସୁନ୍ଦର କାହାଣୀ ଏବଂ ମହାପ୍ରଭୁଙ୍କର ଅନୁଭୂତିକୁ ନେଇ। ଜୟ ଜଗନ୍ନାଥ।